ລືມລະຫັດຜ່ານ ແກ້ແນວໃດ? ມື້ນີ້ມີວິທີມາບອກໃຫ້ທຸກຄົນ. ກ່ອນຈະຮັບຊົມຄລິບນັ້ນ ໃຫ້ທຸກຄົນກົດໄລ ກົດແຊ ແລ້ວກໍກົດຕິດຕາມຊ່ອງ ເພື່ອເປັນກຳລັງໃຈເຮັດຄລິບຕໍ່ໄປ. ວິທີການລ້າງເຄື່ອງ ກົດລະຫັດ ງ່າຍໆເດີພີ່ນ້ອງ. ດຽວເຮົາໄປເບິ່ງນຳກັນວ່າມັນຈະເຮັດແນວໃດເນາະ ມີຂັ້ນຕອນແນວໃດແດ່. ໃຫ້ທຸກຄົນໄປເບິ່ງນຳກັນເລີຍ. ແລ້ວກໍກົດຖັດໄປ ແລ້ວກໍກົດເສັດ. ສະບາຍດີທຸກຄົນ ສະບາຍດີເນາະ. ມື້ນີ້ຈະມາສອນວິທີການກົດລະຫັດເນາະ. ສົມມຸດວ່າເຮົາລືມລະຫັດຜ່ານແບບນີ້ເນາະ ກົດ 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 ບໍ່ຖືກເນາະ ກົດ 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 ເຮົາລືມລະຫັດຜ່ານແບບນີ້ ເຮົາມີວິທີແກ້ເນາະ ວິທີແກ້ ວິທີຣີເຊັດເຄື່ອງເນາະ ກໍຄືວິທີລ້າງເຄື່ອງ ໃຫ້ລະຫັດມັນອອກຈາກເຄື່ອງເນາະ. ດຽວເຮົາມາເບິ່ງນຳກັນເລີຍເນາະທຸກຄົນ. ກ່ອນຈະໄປເບິ່ງນັ້ນ ໃຫ້ທຸກຄົນກົດໄລ ກົດແຊ ແລະ ກົດຕິດຕາມຊ່ອງ ເພື່ອເປັນກຳລັງໃຈເດີ. ໄປກັນ. ໃຫ້ທຸກຄົນກົດປຸ່ມເປີດ ແລ້ວກໍປຸ່ມຄອຍ ປຸ່ມລົບ ແລະ ປຸ່ມບວກພ້ອມກັນເລີຍເນາະທຸກຄົນ. ກົດຄ້າງໄວ້ເນາະ. ທຸກຄົນປ່ອຍມືໂຕນີ້ເນາະ ປ່ອຍມືປຸ່ມເປີດແລ້ວກົດເລກບວກຄ້າງໄວ້ເນາະ. ຄົນເລື່ອນລົງມາເນາະ ຫຼັງຈາກທີ່ເຫັນໜ້າຕາແບບນີ້ເນາະ ໃຫ້ທຸກຄົນປ່ອຍມືໂຕນີ້ແລ້ວເລື່ອນລົງມາເນາະ. ໜຶ່ງ ສອງ ສາມ ສີ່ເນາະ ວິບດາຕ້າເນາະທຸກຄົນ. ໃຫ້ທຸກຄົນກົດໂຕນີ້ເລີຍເນາະ ປຸ່ມ ໃຫ້ທຸກຄົນກົດປຸ່ມປິດເປີດອັນນີ້ເນາະ ໂຕນີ້ເນາະ. ກົດປຸ່ມອ່ອນສຽງລົງເນາະ ໃສ່ໂຕທີສອງ ແລ້ວກໍກົດປຸ່ມເປີດເນາະ. ລໍຖ້າໜ້ອຍໜຶ່ງເນາະພີ່ນ້ອງ. ຫຼັງຈາກນັ້ນ ໃຫ້ທຸກຄົນກົດໂຕທີໜຶ່ງເລີຍເນາະ ຣີບູດຊິງເກີນນາວເນາະ ໂຕທີໜຶ່ງເລີຍເນາະພີ່ນ້ອງ. ແລ້ວເຮົາກົດປຸ່ມປິດເປີດເນາະ. ຫຼັງຈາກນັ້ນມັນຈະເປັນການສິ້ນສຸດເນາະ ວິທີການລ້າງເຄື່ອງລືມລະຫັດຜ່ານເນາະ. ຫຼັງຈາກທີ່ເຮົາຣີເຊັດເຄື່ອງແລ້ວເນາະທຸກຄົນ ມັນຈະເປີດເຄື່ອງມາແລ້ວມັນຈະເຫັນແບບນີ້ເນາະ. ເຮົາທຸກຄົນຄລິກຄຳວ່າເລີ່ມຕົ້ນ ແລ້ວກໍກົດ ກົດ ກົດ ແລ້ວກໍກົດຖັດໄປເນາະ. ເຮົາທຸກຄົນເຊື່ອມໄວຟາຍກ່ອນເນາະພີ່ນ້ອງ. ຫຼັງຈາກນັ້ນເຮົາກໍໃຫ້ ການເປີດ Wi-Fi ກ່ອນ. ຫຼັງຈາກນັ້ນໃຫ້ເຮົາເຊື່ອມ Wi-Fi ກ່ອນເນາະພີ່ນ້ອງ. ເຊື່ອມ Wi-Fi ແລ້ວລໍຖ້າໜ້ອຍໜຶ່ງເດີ. ລະບົບກຳລັງຕຽມໃຫ້ພ້ອມໃຊ້ງານເນາະ. ໃຫ້ທຸກຄົນເຊື່ອມ Wi-Fi ກ່ອນເນາະພີ່ນ້ອງ. ລໍຖ້າ ໄມ່ໄດ້ ເຊື່ອມຕໍ່ໄມ່ໄດ້. ລໍສັກຄູ່. ຖັດໄປ. ກຳລັງຕວດສອບຂໍ້ມູນເນາະພີ່ນ້ອງ. ໃຈເຢັນໆເນາະ. ຫຼັງຈາກນັ້ນໃຫ້ທຸກຄົນກົດຂ້າມເນາະ. ແລ້ວກົດເພີ່ມເຕີມ. ຂ້າມໄປກ່ອນ. ຂ້າມເນາະ. ຖັດໄປ ແລ້ວກໍກົດເຊັດ. ນີ້ ວິທີງ່າຍໆເນາະພີ່ນ້ອງ. ຫຼັງຈາກນັ້ນ ລະຫັດກໍຈະບໍ່ມີແລ້ວເນາະພີ່ນ້ອງ. ນີ້ ໄດ້ແລ້ວເນາະ. ຖ້າຄລິບນີ້ມີປະໂຫຍດກໍຢ່າລືມກົດໄລ ກົດແຊ ແລະ ກົດຕິດຕາມຊ່ອງ ເພື່ອເປັນກຳລັງໃຈແດ່ເດີພີ່ນ້ອງ. ຂໍຂອບໃຈ.